ཚང་མའི་སང་སྔུན་ལ་ནས་ལ་དྭགས་ཀྱི་ལྗོངས་ཡར་རྒྱས་ཚོགས་པ་ཚོགས་ཆེན་ལས་གཞུང་ཆེན་གྲ་སྒྲིག་པ་དེ་ནས་གཙོ་ཆེ་ལ་དྭགས་སི་མི་མང་ཚང་མ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡིན། དེ་རིང་ངེད་ཅག་རང་ཚང་མས་ང་འི་རིན་ཆེན་དེ་ནས་ཨེ་ཝར་ཌ་པོ་སལ་ཅེས་སི་ངའི་མ་གུས་པ་ན་མཉམ་པོ་ངེད་ཅག་རང་ཚང་མ་ཐལ་མོ་སྦྱར་ཏེ་མགོ་སྒུར་ཏེ་ངེད་རང་ཐུགས་རྗེ་ཆེ་ཞུ་ཚུལ། འི་ཟུག་པའི་ངའི་བསམ་པའི་ནང་ལ་དྭགས་དཔལ་རྔམ་དེ་ནས་དགའ་སྟོན་བཞི་པ་ཡིན་ནོག། འི་གསོལ་རས་སི་ཐག་བཅད་སལ་མཁན་ནང་བཞིན་དེ་ནས་ཡུལ་ལྗོངས་ཡར་རྒྱས་ཚོགས་ཆེན་ནས་འཐུས་མི་གུན་ངའི་ཁ་སྐོར་ར་ཅིག། དེ་རང་མཉམ་པོ་པདྨ་ཤྲི་དངོས་གྲུབ་རྣམ་རྒྱལ་གུན་ངའི་ཁ་སྐོར་ར་ཅིག། ངས་དེ་བོ་ཞུས་པིན། དེ་ཤ་ང་ཏང་ལ་དྭགས་སི་ནང་ངའི་སང་མང་འོས་པ་ཅན་མང་པོ་ཡོད། ཀ་བོ་དེ་ནས་འི་གསོལ་རས་པོ་ང་ཏང་ཐོབ་པོ་ཤེས་སི་འོས་པ་ཡིན། དེ་ནང་ནས་ངས་སྤ་སྤེ་ཕུལ་པིན། དེ་ནས་ཅི་ཡ་ཞུས་ན་ད་ལ་ནས་དེ་ནས་ང་ཏང་དཔལ་རྔམ་ཚོགས་པ་ཅི་ག་དགའ་སྟོན་པོ། དེ་ནས་ཡུ་ཊི་ནང་འབྲེལ་ཏེ་མཛད་པ་སང་། དེ་ནས་ཡུ་ཊི་འགྲོ་སྟོན་ནས་ཕི་ཡ་རང་སྲོག་སལ་མཁན་དཔའ་བོ་གསུམ། ཁོང་གི་ནང་མི་གུན་ལ་འི་དཔལ་རྔམ་མེ་དེ་ནས་གསོལ་རས་པོ་ཐོབ་པོ་ཤེས་ནོག་ཞུས་ཏེ་ཁོང་ང་ཞུ་བ་ཕུལ་པིན། ཡིན་ན་ཁོང་དེ་བོ་མོལ་ལ་རག། དེ་ནས་འི་གསོལ་རས་པོ་དེ་ནས་སྐུ་གཤེགས་མཁན་ནི་མི་གུན་ལ་བཏང་ཅེས་སི་ཁྲིམས་མེད། དེ་བོ་རང་དེ་ནས་ཁོང་ཚོགས་པ་ཞིག་ཡོད་ཀ་དེའི་སྐོར་ལ་གསོལ་རས་པོ་སུ་བཏང་ཅེས་ཐག་ཆོད་བཏང་མཁན་ཅིག། དེའི་ཐོག་ནས་ངའི་མིང་བོ་ལེན་ཏེ་དེ་ནས་ང་ཅི་ཡ་མོལ་པ། དེ་ནས་ངས་དེ་རིང་ང་གུས་པ་ན་མཉམ་པོ་ངེད་ཅག་རང་ཚང་མ་ཐུགས་རྗེ་ཆེ་ཞུས་ཏེ་འི་གསོལ་རས་པོ་ངས་ལེན་ཅེས་སི་ངས་ཐག་བཅད་དེ། དེ་རིང་ངས་དཔལ་རྔམ་དེ་ནས་དགའ་སྟོན་ནས་ཡུ་ཊི་ནང་འབྲེལ་ཏེ་སྤྱི་ཆས་ཐག་བཅད་སལ་མཁན་ནང་བཞིན་དང་པོ་ད་ངས་དེ་ནས་ངེད་ཅག་རང་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡིན། དེ་ནས་ཡུ་ཊི་ཐོབ་ཅེས་པོ་དེ་ནས་ང་ཏང་འི་དགའ་སྟོན་ན་མཉམ་པོ་ང་ཏང་འབྲེལ་ཏེ་དེ་ནས་ང་ཏང་འི་དགའ་སྟོན་པོ་མཛད་དེ་ནོག། དེ་ང་ཏང་ཚང་མའི་ཕི་ཡ་ཚང་མའི་སང་ཐད་པའི་སྤེ་ར་དེ་བོ་སོང་། དེ་ནས་འི་དགའ་སྟོན་ནི་སྐབས་ལ་ལ་དྭགས་སི་ཡུ་ཊི་དེ་ནས་ང་ཏང་ལེབ་ཊེ་ནེན་ཊ་ག་ཝར་ནར་སོ་མ་སྐོར་ཏེ་དཔལ་དེ་ནས་ཨར་ཀེ་མ་ཐུར་སྐུ་མདུན་ང་ཏང་མདུན་ལ་དེ་རིང་ཀ་ཕེབས་ཅེས་པོ་མ་རྟེན་འབྲེལ་ཅན་སོང་། དེ་ཕི་ཡ་ངས་ཨར་ཀེ་མ་ཐུར་སྐུ་མདུན་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ། དེ་ནས་ངེད་རང་འི་དགའ་སྟོན་ནི་ནང་ཐུགས་ཏེ་དེ་ནས་ང་ཞའི་ཚོགས་པ་སལ་ཅེས་པོ་ལ་དྭགས་པ་ཚང་མའི་ཕི་ཡ་མ་དཔལ་ཆེན་མོ་ཞིག་ཡིན། ངེད་རང་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡིན། དེ་ན་སོ་དེ་ནས་འི་ཀ་ཧིས་ཨེ་མི་ནེན་སི་ཐུགས་སྲས་རིན་པོ་ཆེ་སྐུ་མདུན་དབུ་མཛད་དེ་དེ་ནས་དགོང་ཚོགས་སི་ཁྲི་པ་ལ་དྭགས་སི་དགོན་པ་སྣ་ཚོགས་སི་ཕེབས་ཀ་ནས་འཕགས་པའི་དགེ་འདུན་ལྷན་རྒྱས། བཙུན་མ་ལྷན་རྒྱས། དེ་འདྲ་ཚོགས་ལ་དེ་ནས་རང་སྐྱོང་ཚོགས་པའི་སྡེ་དཔོན་རྒྱལ་བའི་དབང་རྒྱལ་སྐུ་མདུན། ལ་དྭགས་སི་ པར་ལི་མེན་ནི་ནང་ང་ཏང་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན། ཨའི་ཇི་སོ་མ་སྐྱོད་དེ་ནོག་ང་ཏང་ཁོང་དེ་རིང་ཡིན་ན་ཐུགས་ཆེ་སེ་ང་ཏང་ཚང་མ་སྐབས་ཐོབ། དེ་མན་པ་ལ་དེ་ནས་དེ་རིང་ཡི་ཀ་ཙམ་ཞིག་ང་ཏང་སྐུ་མགྲོན་པ་སྐྱོད་དེ་དེ་ནང་ནས་གཙོ་ཆེ་དེ་ནས་ལ་དྭགས་ཤམ་སུན་པར་སོང་ནས་སྐྱོད་ཀ་ནས་ལ་དྭགས་སི་ཡུལ་མི་ཚང་མ་ལ་ངས་ལ་དྭགས་ལ་ཡུ་ཊི་ཐོབ་ཅེས་པ་ངས་སྙིང་ཐག་པ་ནས་བཀྲ་ཤིས་བདེ་ལེགས་འབུལ་བ་རིག་ཡིན། དེ་རིང་སྔོན་ལ་གསུང་བཤད་སལ་མཁན་ངོས་ནས་ཡུ་ཊིའི་སྐོར་ལ་ཚང་མས་མ་ཞིབ་གསལ་ནང་ངས་པོ་མོལ་ལ་མཛད་དེ་ནོག། ངས་བཤད་མ་ཡི་སྐོར་ལ་མ་མང་པོ་ཞིག་ང་ཏང་ཡི་ཀ་ཟེར་བོ་ཞིག་ཁག་ཅན་ཚོར་ར་མི་རག། ཡིན་ན་ངས་སི་རི་དེ་ན་ཞུ་ཡིན། ག་ཟུག་ང་ཏང་ཚང་མས་ཆོས་ལུགས་མཐུན་འབྲེལ་བསྟེན་ཏེ། ང་ཏང་ཚང་མ་གཅིག་སྒྲིལ་སོང་སྟེ། ལོ་ཡི་ཙམ་ཞིག་ང་ཏང་ཡུ་ཊི་ཕི་ཡ་འབད་བརྩོན་བཅོས་པིན། ད་ང་ཏང་ཡུ་ཊི་ཐོབ་སྟེ་སྟིང་ནས། ཡིན་ན་གཅིག་སྒྲིལ་པོ་བརྟན་པོ་བོར་ཏེ། ང་ཏང་ཚང་མས་ཨི་ཡུ་ཊི་བོ་ཐར་ཀེ་ལུས་ཤེས་སི་ཕི་ཡ་ང་ཏང་ཚང་མས་རོགས་མཛད་དགོས་ཤེས་པོ་ངས་བསམ་པ་ན་ཚང་མའི་སང་ཁག་ཅན་གྱུར་ཏེ་ནོག་ང་ཏང་། ཡུ་ཊི་ང་ཏང་འགྲོ་དོན་ཅོ་ཅེས་པོ་སི་རིབ་ཡར་རྒྱས་གོང་འཕེལ་ལི་ཐོག་ནེ་ང་ཏང་ལ་དྭགས་ས་དང་མེད་སོང་ཟེར་ཏེ་སྤེ་ར་མན་པིན་ང་ཏང་། ཨི་ཡུ་ཊི་བོ་ང་ཏང་ལ་དྭགས་པ་ཚང་མའི་མ་འོངས་པ་ལ་ང་ཏང་འབྲེལ་ཡོད། ཚང་མས་དག་ས་མོལ་ལ་མཛད་དེ་ནོག། ང་ཏང་ལ་དྭགས་པ་མི་རིགས་སོ་སོ་ཞིག་ཨིན་ནོག། ང་ཏང་ཅི་ས་ཐོག་ནེ་རྒྱལ་ཁབ་ཇམ་མུ་ཀ་ཤི་མིར་རེ་ཡང་པོ་ཁག་གཉིས་དང་མཉམ་པོ་འདྲ་ཅེས་མེད་ཀྱག་ང་ཏང་། རྒྱལ་རབས་སི་ཐོག་ནེ་གཟིགས་ས་མཛད་ན། ལ་དྭགས་ང་ཏང་རང་དབང་ཅན་ནི་ང་ཏང་ཡུལ་ཡོད་ཀྱག། ཕྱི་ལོ་1949འི་ནང་ང་རྒྱ་གར་ལ་རང་དབང་རང་བཙན་ཐོབ་སྟེ་སྟིང་ནེ། དེ་དུས་ལ་དེ་ནེ་ང་ཏང་ལ་དྭགས་པོ་ཇམ་མུ་ཀ་ཤི་མིར་ནང་ངི་པོ་བོར་ཤེས་པོ་ཅད་མ་ནོར་འཁྲུལ་ཆེན་མོ་ཞིག་ཨིན་པིན། ཅི་ཡ་ཞུ་ན་འོས་པ་ཡོད་པིན་ང་ཏང་ལ་དྭགས་པ་ཚང་མ། ང་ཏང་རྒྱལ་རབས་ལ་བརྟེན་ཏེ་ཞུ་ན། ང་ཏང་ཅི་ས་ཐོག་ནེ་མ་ཐག་རིང་ངེ་ང་ཏང་རྒྱ་གར་ཐག་རིང་ང་ཡོད་ནས་ཏེ་ཡོད་ཁན་ནི་ཡུལ་ལྗོངས་ཤིག་ཨིན་ཁན་བེ་ཞག་སྟེ། ང་ཏང་ཅི་ས་ཐོག་ནེ་ཡང་སོ་སོ་ཨིན་ཁན་བེ་ཞག་སྟེ། ང་ཏང་དེ་དུས་ལ་ང་ཏང་སོ་སོ་རྒྱལ་ཁབ་ཇམ་མུ་ཀ་ཤི་མིར་ནང་ངི་པོ་མ་བོར་ར་སོ་སོ་ང་ཏང་ཚིར་ཀ་ཞིག་ང་ཏང་འདུག་གོ་ཤེས་ཡོད་པིན་ང་ཏང་། དེ་ན་བ་བརྟེན་ཏེ་དེ་རིང་ལོ་70ཚུགས་པ་ང་ཏང་ཚང་མ་ཡི་ཀྱ་ང་ཏང་རྩོད་པ་ཚུགས་པ་མཛད་དེ་ང་ཏང་འབད་བརྩོན་ཅོས་ཀྱག་ང་ཏང་། དེ་རིང་ང་ཏང་དེ་དུས་པོ་ལེབ་ནམ་དེ་ནེ་རྒྱ་གར་རི་སྲིད་བློན་དཔལ་ནཱ་རེན་དྲ་མོ་དི་སྐུ་མདུན་ཨི་ཐག་ཆད་ཀ་ནོར་འཁྲུལ་པོ་དེ་དུས་ལ་སོང་པིན་ང་ཏང་། དེ་བས་ཀ་དེ་ནེ་ཐུགས་ལ་དགོངས་ཏེ་ང་ཏང་ལ་དྭགས་ལ་ཡུ་ཊི་སལ་སལ། ངས་ང་ཏང་ཚང་མའི་ཕྱོགས་ནེ་ནཱ་རེན་དྲ་མོ་དི་སྐུ་མདུན་ནང་བློན་ཨ་མིད་ཤཱ་སྐུ་མདུན་རྒྱལ་ཁབ་བའི་ང་ཏང་ག་ཝར་ནར་ཨིན་ཏི་ཛམ་ཡ་ཁོང་ཚང་མ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། དེ་ནེ་ངེ་རང་ངི་ལ་དྭགས་སི་ཨི་འདོད་དོན་པོ་ལ་དྭགས་སི་འདོད་པ་བོ་ཐུགས་ལ་བོར་ར་མཛད་དེ་ང་ཞ་ཚང་མས་ཨི་ཞུ་བ་བ་ཉན་ཐག་སལ་ཏེ་ངེ་ཞ་ཡུ་ཊི་སལ་སལ། ད་ཨི་ཡུ་ཊི་བོ་ཐར་ཀེ་ལུས་ཅུག་ཅེས་སི་ཕི་ཡ་འོས་འདེམས་ཡོད་དེ་ནོག་ང་ཏང་ཚང་མས་རོགས་མཛད་ཅེས། དག་ས་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནེ་ཐོས་མཛད་ཅིག་ག་ཨི་སྐོར་ལ་ཐེ་ཚོམ་མང་པོ་ཞིག་ང་ཏང་མི་མང་སེ་ན་ཡོད་དེ་ནོག་ང་ཏང་། ངས་ངན་ནེ་ཕར་ལ་ཞུན་འདུག་སུ་ནི་ཚང་མ་དོན་མེད་དེ་ནོག་ང་ཏང་། ང་ཏང་ལ་དྭགས་པ་གུན་ནེ་འདོད་དོན་པོ་སྒྲུབ་ཅེས་སི་ཕི་ཡ། ཚང་མའི་སང་ར་སི་ཡ་ཆེན་མོ་བོ་ང་ཏང་ཨར་ཊི་ཀལ་370ཨིན་པིན་ང་ཏང་། 35Aཨིན་པིན་ང་ཏང་། དེ་རིང་ང་ཏང་མི་མང་མི་ཚང་མའི་ནང་ཐེ་ཚོམ་ཅིག་ཅིག་ཏེ་བོ་མོལ་འདུག་ང་ཏང་། 370 མེད་ཁན་ཆ་ཅེས་པེ་35Aམེད་ཁན་ཆ་ཅེས་པེ་ཅི་སྲུང་སྐྱོབ་ཞིག་ང་ཏང་ལ་དྭགས་པ་ཚང་མ་ཡོད། ཏེ་བ་བརྟེན་ཏེ་ཏེ་ནེ་ང་ཏང་མ་འོངས་པའི་དུས་ལ་ང་ཏང་ལ་དྭགས་པ་ཚང་མ་སྐྱོང་ཡང་ཅི་ཡོང་ཅེས་མ་ནོག་ག་མོལ་ཁན་ནི་ང་ཏང་ཐེ་ཚོམ་པོ་ང་ཏང་ངོམ་ཅུ་བ་མཛད་དེ་ནོག། ངས་ཉེ་ཞ་རང་ཚང་མ་ཏེ་བོ་ཐུགས་བསམ་སལ་ཞུ་ཅེས་ཨིན། ལོ་70ཚུགས་པ་ང་ཏང་ཇམ་མུ་ཀ་ཤི་མིར་ནང་ཡོད་པོ་བོར་ཀ། ལོ་70དོ་ང་ཏང་ཇམ་མུ་ཀ་ཤི་མིར་ས་ཐིམ་མེ་ན་ང་ཡོད་ག་ང་ཏང་བོར་ཀ། ལོ་70ང་ཏང་ད་ཕ་370ཡོད་ཀ། ལོ་70ང་ཏང་35Aཡོད་ཀ། ཅི་ང་ཏང་སྲུང་སྐྱོབ་ཐོབ་ཏོག་ག། ཅི་ང་ཏང་སྣང་མེད་མ་སོང་ཏོག་ག། ཅི་ང་ཏང་ཡ་པེས་མ་སོང་ཏོག་ག། ཤི་ཡ་རྒྱལ་ཁབ་ཇམ་མུ་ཀ་ཤི་མིར་རི་ནང་ང་ཙམ་ཞིག་གཞུང་སྲིད་གྲ་སྒྲིག་པ་ཡོངས་ཏེ་ནེ་ཕར་ལ་ལོ་70འི་ནང་ང་། ཏེ་གུན་ནི་ང་ཏང་འདོད་དོན་གུན་ནི་ཀ་ནང་རྟགས་ཤི་ཡ་མ་བཏང་སྐ། རྒྱལ་ཁབ་ཇམ་མུ་ཀ་ཤི་མིར་ལ་རྩ་ཁྲིམས་སོ་སོ་ཅོས་ཀ། ཏེ་རྩ་ཁྲིམས་མ་ཉེ་ཞ་རང་ཚང་མས་གཟིགས་ས་མཛད་ན། ཏེ་རྩ་ཁྲིམས་མེ་ནང་ང་ཀ་ཤི་མི་རི་ཡད་ལ་སྲུང་སྐྱོབ་བཏང་ཅེས་མ་གཏོགས། རྒྱལ་ཁབ་ཇམ་མུ་ཀ་ཤི་མིར་རི་པོ་གསུམ་མི་ནང་ནེ་སི་རིབ་པོ་གཅིག་གཅིག་ཝ་དི་ཀ་ཤི་མིར་རི་སྲུང་སྐྱོབ་བི་དོན་རྩ་མ་གཏོགས་ཡང་ཅང་སྲུང་སྐྱོབ་བཏང་སྟེ་མེད་པིན་ང་ཏང་། ཇམ་མུ་ལ་དྭགས་ང་ཏང་ཚང་མའི་སྲུང་སྐྱོབ་བི་ཕི་ཡ་ཇམ་མུ་ཀ་ཤི་མིར་རི་རྩ་ཁྲིམས་མི་ནང་ང་ཡོད་ཀ་ང་ཏང་ཀ་འགྲོ་དོན་ཡོད་ཀ་ཀ་པྲོ་བི་ཞན་ཡོད་ཀ་ང་ཏང་གཟིགས་ཏེ་ཁྱེར་ན་མེད་པིན་ང་ཏང་། ཏེ་ན་བེ་ཞག་སྟེ་ཡི་ལོ་70ཏང་ངེ་ནང་ང་ ཁ་ཆུལ་སེན་ཊྲིག་ཝ་དི་སེན་ཊྲིག་པོ་ལི་སི་གུན་ལ་བསྟུན་ཏེ་ང་ཏང་ཚང་མའི་ཀ་དེ་རིང་ཚུགས་པ་མི་འོས་པ་སོང་ཀ་ང་ཏང་ཚང་མ་ཉན་ཐག་མ་ཐོབ་ཀ་ང་ཏང་། ད་དེ་རིང་ང་ཏང་དེ་ཨོབ་སི་ཊེ་ཀལ་ཚང་མའི་སང་ཆེ་ཤོས་པོ་ང་ཏང་མེད་མཁན་སོང་སྟེ་ནོག། རྒྱལ་ཁབ་ཇམ་མུ་ཀ་ཤི་མིར་རི་རྩ་ཁྲིམས་མེད་མཁན་སོང་སྟེ་ནོག། ང་ཏང་རྒྱ་གར་རི་རྩ་ཁྲིམས་མི་ནང་ཁུ་བ་ཆུད་དེ་ནོག་ང་ཏང་། དེ་རིང་ཅི་ཡིན་ཞུ་དགོས་ཤེས་པོ་ངེད་རང་ཚང་མ་ཐུགས་བསམ་ས་ལ་མཛད་དང་། ཁག་ཅན་རག་ག། དེ་རྒྱ་གར་རི་རྩ་ཁྲིམས་མི་ནང་ང་རྒྱ་གར་རི་ཟུག་ཡུལ་ཆེན་མོ་ཞིག་ཡིན་ནོག་ང་ཏང་། རྒྱ་གར་རི་ནང་མི་རིགས་མང་པོ་ཡོད་ཀ་ང་ཏང་། རྒྱ་གར་རི་ནང་ཆོས་ལུགས་སྣ་ཚོགས་ཀ་བརྟེན་མཁན་ནི་མི་མང་ཀུན་འདུག་སེ་ཡོད་ཀ། དེ་རིང་རྒྱ་གར་རི་རྩ་ཁྲིམས་མི་ནང་ང་ཅ་ཧེ་ཅི་ཆོས་ལུགས་ལ་བརྟེན་མཁན་ནི་མི་མང་ཞིག་འདུག། ཅ་ཧེ་ཅི་མི་ཟད་པ་ཡོད་མཁན་ནི་མི་ཡིན་འདུག་ང་ཏང་། དེ་ཀུན་ལ་སྲུང་སྐྱོབ་མེད་ཀ་ག། དེ་རིང་ཚང་མ་ཐུགས་རྒྱུས་སི་ནོག། འཛམ་གླིང་གང་པོའི་ནང་རྒྱ་གར་བོ་ཨི་ཟུག་ཡུལ་ཅིག་ཡིན་ནོག། ཀ་བོའི་ནང་མི་གྲངས་ཉུང་ངུན་ཡོད་མཁན་ཀུན་ལ་ཚང་མའི་སང་མང་ང་སྲུང་སྐྱོབ་ཡོད་ཀ་ང་ཏང་། མི་གྲངས་ཉུང་ངུན་ཡོད་མཁན་ཀུན་ལ་ཐབས་བཀོད་ནང་སྲུང་སྐྱོབ་པོ་ཚང་མའི་སང་མང་ང་དེ་རིང་འཛམ་གླིང་ནང་ཀ་ཡུལ་ཅིག་ག་འདུག་ཟེར་ན། རྒྱ་གར་རི་ནང་ང་ཏང་ཡོད་དེ་ནོག། རྒྱ་གར་རི་རྩ་ཁྲིམས་མི་བརྟེན་ཏེ་ཡོད་དེ་ནོག་ང་ཏང་། དེ་རིང་ད་ང་ཏང་རྒྱ་གར་རི་རྩ་ཁྲིམས་མི་ཡོག་ག་ཆ་ཅེས་པེ་བཞག་སྟེ། ལ་དྭགས་ལ་ང་ཏང་ཡུ་ནི་ཡན་ཊེ་རི་ཊོ་རི་ཐོབ་ཅེས་པེ་བཞག་སྟེ། ང་ཏང་ཨ་ཏེ་འཇིགས་པ་ཚང་མ་མེད་མཁན་སོང་སྟེ་ནོག། ང་ཏང་ཨ་ཏེ་དགའ་སྐྱིད་ཚང་མ་མེད་མཁན་སོང་སྟེ་ནོག་ང་ཏང་། རང་སྐྱོང་ཚོགས་པ་ང་ཏང་ལག་ལེན་བཅོས་པ་ནེ་ཕར་ལ་ལ་དྭགས་སི་ནང་ང་ཏང་དུས་སོ་མ་ཞིག་ང་ཏང་ཤར་པིན་ང་ཏང་། ཅི་ས་ཐོག་ནེ་དང་པོ་རང་ང་ཏང་ལ་དྭགས་སི་ང་ཏང་མི་མང་སི་ཐུགས་འདོད་ནང་བཞིན་ང་ཏང་ཡར་རྒྱས་གོང་འཕེལ་ཏེ་ལ་སི་ཀུན་ང་ཏང་ཐབས་གདིང་ཅེས་དང་ལག་ལེན་བཅོ་ཅེས་སི་ང་ཏང་དུས་ཤིག་ང་ཏང་ཤར་པིན། ཡིན་ནའང་ཏེ་བོ་ཀ་ཕི་མེད་པིན་ང་ཏང་ཨ་ཕི་ཡ། ཏེ་བོའི་ཕི་ཡ་ཅི་ང་ཏང་ཐག་ཆ་ཅིག་བཏང་ནང་ཏེ་བོ་ལག་ལེན་ན་ཁྱོང་ཅེས་སི་ཕི་ཡ་ང་ཏང་རྒྱལ་ཁབ་ཇམ་མུ་ཀ་ཤི་མིར་ལ་བརྟེན་དགོས་ས་པིན་ང་ཏང་། དེ་རིང་ཉེ་ཞ་ནང་ཚང་མའི་དཔེ་ཅིག་ཅིག་ངའི་མདུན་ལ་བོར་ར་ཟ། ང་ཏང་སྤ་སྤེ་གང་ཤན་བཏང་མཁན་ནི་ཐོག་ནེ་ཅིག་ཅི་ཡ་ང་ཏང་ཇམ་མུ་ཀ་ཤི་མིར་གཞུང་གི་ཕྱོགས་ནེ་ང་ཏང་གནང་བ་ཐོབ་ཐོབ་ང་ཏང་། ཚང་མ་ཐུགས་རྒྱུས་ཡོད་ང་ཏང་། ང་ཏང་ལ་དྭགས་སི་དོན་རྩེ་ཕི་ཡ་ཐག་ཆད་ཁག་ཅན་ཙམ་ཞིག་དེ་རིང་ཚུགས་པ་ང་ཏང་སོང་སྟེ་འདུག། མ་ཌི་མཱནཌ་མ་ཆུང་ངུན་ནེ་བཏང་སྐན་ཅིག་ང་ཏང་ཌིག་རི་ཀོ་ལེཇ་འཛུགས་ཅེས་ཡིན་འདུག། ང་ཏང་ཤེ་ཌུལ་ཊྲའིབ་བི་དར་ཇ་ཐོབ་ཅེས་ཡིན་འདུག། ང་ཏང་རང་སྐྱོང་ཚོགས་པ་ཚུགས་ཅེས་ཡིན་འདུག་ང་ཏང་། ཁ་ཆུལ་ལི་གཞུང་ཚིག་ད་ལིག་པ་ང་ཏང་བཏང་ཡང་ཅེས་ཡོད་པིན་ང་ཏང་། བཏང་ས་ང་ཏང་ཨ་ལེ། ག་བར་ནར་རུལ་ལི་ནང་མ་གཏོགས་ང་ཏང་ཏེ་གཏོང་ས་གུན་མ་གྲུབ་ང་ཏང་། པྲེ་སི་ཌེན་ཤལ་ནོ་ཊི་ཕི་ཀེ་ཤན་ནང་མ་གཏོགས་ང་ཏང་ཏེ་གཏོང་ས་གུན་ང་ཏང་མ་གྲུབ་ང་ཏང་། དེ་རིང་ད་ཡུ་ཊི་གྱུར་ཏེ་སྟིང་ནེ་ཏེ་དགག་བྱ་ཚང་མ་ང་ཏང་མེད་མཁན་སོང་སྟེ་ནོག་ང་ཏང་། ང་ཏང་དེ་རིང་ང་ཏང་དགོན་མདུན་ལ་ལེཕ་ཊེ་ནེན་ཊ་ག་བར་ནར་སྐུ་མདུན་སྐྱོད་དེ་ནོག། ཁོང་ངི་ཡུ་ཊི་ང་ཏང་ཨིན་ཏི་ཛམ་ཡ་ང་ཏང་ཨི་ཀ་ད་རང་ང་ཏང་ཚུགས་ཚར་ཏེ་ནོག་ང་ཏང་། ང་ཏང་ཨེཌ་ཝའི་ཟར་ཨུ་མང་ན་རུ་ལ་སྐུ་མདུན་ང་ཏང་སྐྱོད་དེ་ནོག་ང་ཏང་། ང་ཏང་ཀ་མི་ཤི་ནར་སེཀ་རི་ཊྲི་གཉིས་ང་ཏང་ཨི་ཀ་བཀལ་ཚར་ཏེ་ཡོད་དེ་ནོག་ང་ཏང་། ཌའི་རེག་ཊར་མང་པོ་ང་ཏང་བཀལ་ཚར་ཏེ་ཡོད་དེ་ནོག་ང་ཏང་། པུ་ལིས་ཨིན་ཏེ་ཛམ་མེ་ན་ཨའི་ཇི་པུ་ལིས་ང་ཏང་ཨི་མདུན་ལ་སླེབས་ཏེ་ནོག། ཀ་གཏོང་ས་གུན་ནི་པེ་ང་ཏང་ཁ་ཆུལ་ལ་ཆ་དགོས་ས་པིན་ཏེ་གཏོང་ས་ཚང་མ་དེ་རིང་ལེཕ་ཊེ་ནེན་ཊ་ག་བར་ནར་རི་དབང་ཆ་ལ་ཡོད་དེ་ནོག། ང་ཏང་ཨི་ཀ་དགོན་མདུན་ཁོང་ངི་མདུན་ལ་སྒྲུབ་ཅེས་ཡོད་ཀ་ང་ཏང་། དག་ས་འཇམ་དབྱངས་ཚེ་རིང་རྣམ་རྒྱལ་ལི་ཐོས་ཟ་ང་ཏང་། ད་ཅི་ཁྲིམས་ཤིག་ཅོ་དགོས་ཤེས་ཡོད་ན། ལ་དྭགས་རང་སྐྱོང་ཚོགས་པ་ང་ཏང་ན་རེན་དྲ་མོ་དི་སྐུ་མདུན་ནང་ཨ་མིད་ཤཱ་སྐུ་མདུན་ནེ་ཐུགས་བསམ་མ་རྒྱ་ཆེན་མོ་ཐོག་ནེ་སལ་ཏེ་ང་ཏང་ལ་དྭགས་ལ་གལ་ཏེ་ང་ཏང་ཡུ་ཊི་ཝི་དའུཊ་ལེ་ཇིས་ལེ་ཊར་བཏང་ན་ཏེ་ནེ་མི་མང་སི་འཐུས་མི་སྡེ་ཞིག་ང་ཏང་ལ་དྭགས་སི་ནང་ལུས་སེ་མི་རག་ཐུགས་ལ་དགོངས་ཏེ་ལེ་ནང་ཀར་གིལ་ལི་ང་ཏང་རང་སྐྱོང་ཚོགས་པ་ང་ཏང་བོར་ཅེས་སི་ང་ཏང་ཐག་ཆད་པོ་ཅི་ཡ་སལ་ཏེ་ནོག། ད་ཨི་རང་སྐྱོང་ཚོགས་པ་གུན་ནི་དབང་ཆ་མང་ང་ཐར་ཆ་ཅེས་སི་ང་ཏང་པུ་ར་རེ་བ་ཅོ་ཉན་ཅེས་སི་ནོག་ང་ཏང་། ཏེ་བོ་ན་ཉམ་པོ་ཅི་གཏོང་ས་ཞིག་གི་ཕི་ཡ་ང་ཏང་རྒྱལ་ཁབ་ཇམ་མུ་ཀ་ཤི་མིར་ལ་ཆ་དགོས་ས་པིན། ཏེ་ག་བར་ནར་སྐུ་མདུན་ནི་ཨིན་ནེ་ག་ལེཕ་ཊེ་ནེན་ཊ་ག་བར་ནར་རེ་ཁོང་ཀ་ཐག་ཆད་དེ་སེ་ཅིག་ཡ་ཡོད་དེ་ནོག་ང་ཏང་། དེ་རིང་སི་ཊེཊ་རི་ཨོར་ག་ནའི་ཟེ་ཤན་བིལ་བོ་པར་ལི་མེན་ཊ་ནང་ཁྱོངས་ཏེ་ཀ་ནུན་གྱུར་ཟ་ནེ་ལེཕ་ཊེ་ནེན་ཊ་ག་བར་ནར་ང་ཏང་ལ་དྭགས་ལ་དམིགས་བསལ་ལེ་ང་ཏང་དབང་ཆ་བཏང་སེ་ཡོད་ཀ། ཏེ་བོའི་ནང་བཞིན་དེ་རིང་ཅི་ང་ཏང་ལ་དྭགས་པ་གུན་ནི་ང་ཏང་ཐག་ཆད་བཏང་སེ་ཅི་ཁྲིམས་ཅོ་དགོས་ཤེས་དོ། རུལས་རེ་གུ་ལེ་ཤན་ང་ཏང་ཅོ་དགོས་ཤེས་ཡོད་དོ། ཏེ་ཚང་མའི་ནང་བ་ང་ལེཕ་ཊེ་ནེན་ཊ་ ག་བར་ནར་སྐུ་མདུན་ལ་ཁོང་རང་ཨིན་ནི་ཀ་སལ་ཉན་འདུག་ང་ཏང་། ཏེ་བོ་པར་ལི་མེན་ཊི་ནང་པ་ཤ་གོས་ས་མི་འདུག། པྲེ་སི་ཌེན་ཤལ་ཁོང་ངི་ཨེ་པྲུ་ཝལ་ལེན་ཏེ་ཁོང་ངི་ཀ་ལག་ལེན་ནི་ནང་ང་ཏང་ཁྱོང་ཉན་འདུག་ང་ཏང་། འཇམ་དབྱངས་ཚེ་རིང་རྣམ་རྒྱལ་ལེ་དག་ས་ཏེ་བོའང་གསལ་པོ་ཟ་ང་ཏང་། ཀོན་སི་ཊི་ཊུ་ཤ་ནལ་སི་ཊེ་ཊས་ཡོད་ཀ་ང་ཏང་ལ་དྭགས་ཨོ་ཊོ་ནོ་མས་ཧིལ་ཌི་ཝེ་ལོབ་མེན་ཊ་ཀའུན་སིལ་ལ་ཟེར་ཏེ། 5 ཨ་གསྟ་ཚུགས་པ་མེད་པིན་ང་ཏང་། 5 ཨ་གསྟ་སི་ནང་ང་སི་ཊེཊ་རི་ཨོར་ག་ནའི་ཟེ་ཤན་བིལ་ཁྱོང་ཟ་ནེ་ཏེ་ནང་ང་ཏེ་ནེ་ང་ཏང་དག་ས་ང་ཏང་མོལ་ལ་མཛད་ཁན་ནང་བཞིན་ཇམ་མུ་ཀ་ཤི་མིར་ནང་འགྲུལ་ལེ་སྡོད་ཁན་ནི་ཁྲིམས་མང་པོ་ཀའོ་ང་ཏང་ཇམ་མུ་ཀ་ཤི་མིར་ལེ་ཇི་སི་ལེ་ཊིབ་ཨེ་སེམ་བི་ལི་པཱས་ཅོས་ཏེ་དོ། ཡ་པར་ལི་མེན་ཊ་ནེ་ང་ཏང་བིལ་མང་ཨེཀྚ་མང་པོ་ཞིག་ང་ཏང་ཇམ་མུ་ཀ་ཤི་མིར་ནང་ལ་གུ་ཡོད་དོ། ཏེ་ཀ་ཀ་ཨེཀྚ་གུན་ཀ་ཀ་རུལས་རེ་གུ་ལེ་ཤན་གུན་ལག་ལེན་ནི་ནང་ལུས་སིན་ཀ་གུན་མེད་ཁན་ཆེན་ཞིབ་གསལ་ང་ཏང་ཏེ་ནེ་སི་ཊེཊ་རི་ཨོར་ག་ནའི་ཟེ་ཤན་བིལ་ལི་ནང་ང་ཏང་ཡོད་དེ་ནོག། ཏེ་ནང་བཞིན་ལ་དྭགས་ཨོ་ཊོ་ནོ་མས་ཧིལ་ཀའུན་སིལ་ལེ་ནང་ཀར་གིལ་ཉིས་ཀ་ཏེ་ནང་བོར་ཅེས་པེ་བཞག་སྟེ་ད་ཨི་བོ་ཡང་རི་ཨེ་པྲོ་པྲི་ཡེཊ་ཅོ་གོས་ཤེས་མེད་ཀ་པར་ལི་མེན་ཊ་ནི་ནང་། ཀོན་སི་ཊི་ཊུ་ཤ་ནལ་སི་ཊེ་ཊས་ང་ཏང་ཐོབ་ཚར་ཏེ་ནོག་ང་ཏང་། ཏེ་བོ་ཚང་མ་དེ་རིང་ང་ཏང་མི་མང་པོ་ཞིག་ཐུགས་བསམ་མེད་ན་ཏེ་སྐོར་ལ་ང་ཏང་ཐེ་ཚོམ་ཡོད་ཁན་བོ་ཞིབ་གསལ་ཅོས་ཏེ་ཁོང་ཞིབ་དཔྱོད་མ་ཅོ་ཨ། ཏེ་བོ་སི་ཊ་ཌི་མ་ཅོ་ཨ། ཁོང་ཏེ་བོ་ནེ་ཀ་ཀོ་མེན་ཊ་ཅོ་ཅེས་པོ་ངས་བསམ་མེད་ན་མ་མི་འོས་པ་ནོག་ང་ཏང་། ཅི་ཞིག་ང་ཏང་ད་རུང་སྒྲུབ་གོས་ཤེས་ཡོད། ཐག་ཆད་དེ་ང་ཏང་ང་པུ་ར་ང་ཏང་ན་རེན་དྲ་མོ་དི་སྐུ་མདུན་ནེ་ཀ་ང་ཡིད་ཆེས་ཟག་ལོ་ཁེལ་ད། ཨ་མིད་ཤ་སྐུ་མདུན་ནེ་ང་ཏང་པར་ལི་མེན་ཊ་ནང་ཅི་ང་ཏང་ཨེ་ཤུ་རེནས་སལ་ཏེ་ཀ་ང་ཏང་ཡིད་ཆེས་ཟག་ལོ་ཁེལ་ད། ང་ཏང་དེ་རིང་ལེཕ་ཊེ་ནེན་ག་ཝར་ནར་རི་ཀ་ཡིད་ཆེས་ཟག་ལོ་ཁེལ་རག་ང་ཏང་། དེ་རིང་ང་ལ་དྭགས་སེ་ང་ཏང་དང་དེ་རིང་དུས་སེ་ང་ཏང་འུ་སྐྱོང་མཛད་ཁན་ནུ་ནི་ཀ་པུ་ར་ལོ་ཁེལ་རག་ཡིད་ཆེས་ཟག། ང་ལ་དྭགས་སེ་མི་མང་སེ་ཀ་ལོ་ཁེལ་རག་ཡིད་ཆེས་ཟག་ང་ཏང་། ངས་དེ་ན་རེ་བ་ཆེན། ད་ང་ཏང་ཡུ་ཊི་བོ་ཀ་ང་ཏང་དེ་རིང་འགྱུར་བ་ཆེན་མོ་ཞིག་ང་ཏང་ཡོངས་ཏེ་ཏེ་ང་ཏང་ལ་དྭགས་གང་པོའི་ནང་ང་ཀར་གིལ་ཐེ་ཏེ་ཨི་བོ་མ་ཞི་བའི་ཐོག་ནེ་ང་ཏང་བདེ་མོ་ཅོས་ཏེ་ང་ཏང་ལག་ལེན་ཆ་ཅེས་སི་ང་ཏང་བརྩོན་འགྲུས་ཤིག་མཛད་དེ་ཨི་བོ་ཀ་ང་ཏང་ལག་ལེན་ཅོ་ཅེས་སི་ངས་ཀར་གིལ་ལི་མི་མང་སུ་ལའང་ངས་ཨ་པིལ་ཅོ། ངས་བསམ་མེད་ན་ཀར་གིལ་ལི་མི་མང་སུ་ལའང་ཅང་ཐེ་ཚོམ་མི་ན་བོར་གོས་ཤེས་ཤིག་ཡ་མེད་ཀྱག་ང་ཏང་། དང་སྔོན་ལའང་ཏེ་ནེ་ང་ཏང་ཨི་ཁྱབ་བསྒྲགས་སོང་སྟེ་སྟིང་ནེ་ཡུ་ཊི་ཁྱབ་བསྒྲགས་སོང་སྟེ་སྟིང་ནེ་ཏེ་ནེ་ཨི་ནང་ང་ཅི་ཀ་མི་པེ་ཤི་འདུག་ཏེ་སུ་ནེ་སྐོར་ལ་ང་ཏང་གྲོས་གླེང་མང་པོ་སོང་ཀ། ཀར་གིལ་ལི་འུ་སྐྱོང་ཚང་མ་རང་པར་ལ་ང་ཏང་སོང་ཀ། ཁོང་ངི་ཐེ་ཚོམ་ཡོད་ཁན་ན་ང་ཏང་ཐེ་ཚོམ་ཡོད་ཁན་ནི་ན་ཁྱད་མ་ནེ་མེད་ཀྱག། ཚང་མ་གཅིག་ཡོད་དེ་ནོག། ཙོགས་ཡོད་དེ་ནོག་ང་ཏང་། ཨི་ཤུ་ཁ་ཅིག་ཀ་ང་ཏང་ཚ་པིག་ཞིག་ང་ཏང་ལྟ་བ་བཟོ་ས་མེད་དོ་ང་ཏང་། ཏེ་གུན་ན་ང་ཏང་བདེ་མོ་ཅོ་ཉན་ཅེས་སི་ནོག་ང་ཏང་། ཨིན་ནའང་ཚང་མའི་སང་ཁག་ཅན་སྤེ་ར་ཏེ་བོ་ནོག། ལ་དྭགས་ཡུ་ཊི་བོ་ང་ཏང་ལེ་ཀར་གིལ་ཉིས་ཀའི་ནང་ང་ད་ཡོངས་ཏེ་ནོག། ཨི་དངོས་པོ་ཨིན་ནོག། ཨི་བོའི་ནང་འགྱུར་བ་ཡོང་ཉན་ཅེས་མེད་ཀྱག། ཨི་བོའི་ཀ་རྒྱབ་བ་ནུར་ཉན་ཅེས་མེད་ཀྱག་ང་ཏང་། ང་ཏང་ཚང་མས་ཨི་བོ་ཨེག་སེབ་ཅོས་ཏེ། ཏེ་ཨི་ཙོགས་སེ་ཆེ་ལེནཇ་ང་ཏང་ཚང་མ་ཐུག་གི་སུ་ནོག། ང་ཏང་ཧིལ་ཀོན་སིལ་ང་ཏང་དྲུག་ཟ་ནེ་ཡོད་པིན་ང་ཏང་། ཏེ་ཟ་ནེ་མ་ནེ་ཐེ་ཚོམ་མང་པོ་མི་གུན་ནེ་ངོ་ལ་པིན་ང་ཏང་། ལ་དྭགས་པའི་ང་ཏང་འུ་སྐྱོང་གུན་ནེ་ལ་ལ་དྭགས་སི་མི་མང་གུན་ནེ་ང་ཏང་ཏེ་ཁྱུད་པོ་ཡོད། ཏེ་སྟོབས་པོ་ཡོད་ང་ཏང་། ཅི་ཆེ་ལེནཇ་ང་ཏང་མདུན་ལ་ཡོང་བ་འགྲོ། ཏེ་བོ་ང་ཏང་ཨེག་སེབ་ཅོས་ཏེ་ཏེ་གུན་ནེ་ཁ་ཐར་སྐྱེལ་ནང་ཡང་པོ་ང་ཏང་ལག་ལེན་ཅོ་ཉན་ན་ང་ཏང་། རང་སྐྱོང་ཚོགས་པ་ཚུགས་ཟ་ནེ་ཀ་ཟུག་ཧྲུལ་ཅེས་ནོག། ཉན་ཅེས་ནོག་ག་ཁྱེར་ཅེས་ནོག་ག་མ་ནོག་ག་ཟེར་ཁན་ནི་སྤེ་ར་ཚང་མ་དོན་མེད་གྱུར། ལ་དྭགས་རང་སྐྱོང་ཚོགས་པ་ང་ཏང་ཇམ་མུ་ཀ་ཤི་མིར་ནང་མན་པ་ང་ཏང་རྒྱ་གར་ནང་པའི་ནང་བར་གྱི་འཛམ་གླིང་ཡ་ཡུལ་ཁག་མང་པོའི་ནང་དཔེ་ཞིག་གི་ཚུལ་ལ་ང་ཏང་ལེན་ར་པིན་ང་ཏང་། ང་པུ་ར་ལོ་ཁེལ་རག། དེ་རིང་ང་ཏང་ཡོང་ཅེས་ཟེར་ནེ་ང་ཏང་ཁྱོག་ཐོང་ན་ཅུག་གུན་ཁག་ཆེ་ཡ་དེ་རིང་ང་ཏང་། ཀ་གུན་ནི་ཀ་ཡི་གན་བོ་ཕོག་ཅེས་ཟེར་ནོག་ང་ཏང་། ཡུ་ཊི་སྐྱོང་ཅེས་ཟེར། ངས་འཇམ་དབྱངས་ཚེ་རིང་རྣམ་རྒྱལ་ལ་མ་ནེ་ཐུགས་རྗེ་ཆེ་ཞུ་སྙིང་ནེ་ང་ཏང་། ཀ་ཟུག་ཁོང་ང་ཏེ་ནེ་ཨི་དོན་རྩ་གུན་ཁུར་ཏེ་ང་ཏང་ཁྲིམས་བཟོ་ཚོགས་པའི་ནང་ང་། ཏེ་ནེ་ཏེའི་སྟིང་ནེ་དག་ས་ང་ཏང་ཨི་ཚང་མ་ཐང་སྤོ་ལུས་ཤེས་ཟེར་ཀྱག། ཀ་ཟུག་ཞིག་འབད་བརྩོན་ཅིག་མཛད་ར། ང་ཁོང་ཀ་པུ་ར་ཆེ་ཟག་ལོ་ཁེལ་ཟག་ང་ཏང་། ཏེ་ན་ཙོགས་ལ་ང་ཏང་དག་ས་རི་ལྗོངས་ཡར་རྒྱས་ཚོགས་ཆེན་ནེ་ཀ་ང་ཏང་གཟིགས་ས་མཛད་ན། རྒྱ་ལ་ང་ཏང་གོ་ཆོད་ཁྱུད་ཅན་ང་ཏང་ཁྱོག་ཐོང་ན་ཅུང་ཚང་མ་འདུག་ང་ཏང་། ཉེ་ཐུབ་སོང་ཁན་ནི་ང་ཏང་ པན་ཅ་ཡ་ཏི་ང་ཏང་མངའ་སྡེ་ཚོགས་པ་ཡོད་དེ་ནོག། ང་ཏང་པན་ཅ་ཡ་ཏི་ར་ཇི་ན་མ་རྒྱལ་ལ་ང་ཏང་ཁྱོག་ཐོང་ན་ཆུང་སིལ་ཁན་ཚང་མ་ང་ཏང་སྐྱོད་དེ་འདུག། ང་ཏང་པུ་ར་ང་ཏང་ལོ་ཀལ་བོ་ར་ཟ་ཉན་ཅེས་སོ་ནོག། ཁོང་ཀ་ཨི་ཤེས་བོ་ར་ཟ་ཉན་ཅེས་སི་ནོག། ཡོང་ཅེས་ས་ནི་ཏུས་པོ་ང་ཏང་ལ་དྭགས་པ་ཕི་ཡ་མ་བཟང་པོ་ཆེན་ང་ཏང་། ཡང་ང་ཏང་ལ་དྭགས་སི་ཡུ་ཊི་བོ་ང་ཏང་དཔེ་བཟང་པོ་ཞིག་གི་ཚུལ་ལ་ང་ཏང་དེ་རིང་ང་ཏང་སྟན་ཏེ་བཏང་ཉན་ན། ཤ་ཡད་ང་ཙོགས་སི་མི་གུན་ཏང་ང་ཏང་ཏུས་ཚང་སྟེ་ནོག་མ་ཟེར། ཤ་ཡད་ངས་ང་ཏང་ཨི་ཟུག་མི་ཚོགས་ཤིག་ན་སྟེ་ཇི་ཀ་བིང་སྟེ་ཤ་ཡད་ངས་ཨ་ཁེ་རི་དེ་རིང་ང་ཏང་ངས་ཨི་ཙོགས་སི་ངས་བསམ་འཆར་བོ་ཡིན་འགྲོ། ལེ་ཀིན་ང་ཏང་ཡུ་ཊི་སྟན་པོ་ཅོ་ཅེས་སི་ཕི་ཡ། ཡུ་ཊི་བོ་ད་རུང་ང་ཏང་ཚང་མའི་ཐུགས་བསམ་ནང་བཞིན་ཡིན་པ་ན་རྒྱ་སྒྱུར་ཁྱོང་ཅེས་སི་ན་ཅི་བརྩོན་འགྲུས་ཅོ་དགོས་ཤེས་འགྲོ་འབད་བརྩོན་ཅོ་དགོས་ཤེས་འགྲོ། དེ་ན་ངས་པུ་ར་རོགས་བཏང་ཅེས་སི་ངས་ཁོང་ཚང་མ་ལོ་ཁེལ་བུ་དེ་ང་ཏང་། ཡང་ལན་ཅིག་ངས་ཉེ་རང་ཚང་མ་ལ་སྙིང་ཐག་པ་ནས་བཀྲ་ཤིས་བདེ་ལེགས་བུམ་པ་རིག་ཞུན། ཡང་ང་ཏང་ལ་དྭགས་པ་ཚང་མའི་ཕྱོགས་ནས་དེ་ནས་རྒྱ་གར་རི་ང་ཏང་སྲིད་འཛིན་ང་ཏང་སྲིད་འཛིན་ནང་དེ་ནས་ན་རེན་དྲ་མོ་དི་སྐུ་མདུན་ནང་བློན་ཁོང་ཚང་མ་སྙིང་ཐག་པ་ནས་ཐུགས་རྗེ་ཆེ་ཞུན། ཅི་ཞུ་ན་ཨི་ཐག་ཆ་བཏང་ཅེས་སོ་མ་ལ་མོ་ཞིག་མན་པིན་ང་ཏང་། མ་ཁག་པོ་ཡིན་པིན་ང་ཏང་། ལེ་ཀིན་ཁོང་ཙོགས་སི་ཤད་འུ་སྐྱོང་ཞིག་ཡ་མ་གཏོགས་ཨི་ཙོགས་སི་ཐག་ཆ་བཏང་ཅེས་སི་སྤོབས་པ་མེད་པིན་ང་ཏང་། དེ་རིང་ཨི་དོན་དག་པོ་ང་ཏང་ཚང་མས་སྒྲུབ་སྟེ་ནོག། ད་ང་ཏང་ཚང་མས་ང་ནི་སྐེ་རགས་ཆག་བསྡམས་ཏེ་ང་ཏང་ཨི་ཐར་སྐྱེལ་ཅོ་ཅེས་ཨི་བོ་དྲང་པོ་ལུས་ཅེས་སི་ཕི་ཡ་ང་ཏང་ཚང་མས་ང་ཏང་ཙམ་ཞིག་འུ་སྐྱོང་ང་ཏང་སྡང་བ་མཛད་དེ་ཁོང་ཚང་མ་རོགས་མཛད་དེ་ང་ཏང་ཨི་བོ་ཐར་སྐྱེལ་ལུས་ཞུ་གི་དེ་ན་རེ་བ་ནང་མཉམ་པོ་ངས་ཚང་མ་སྙིང་ཐག་པ་ནས་ཐུགས་རྗེ་ཆེ་ཞུ། ཚང་མ་ལ་ཇུ་ལེ། ཇའི་ཧིན། ཇའི་བྷ་རད། ཡ་བཀའ་དྲིན་ཆེ། ཐུགས་རྗེ་ཆེ། ཐུགས་རྗེ་ཆེ།